ܡܢ ܡܬܐ ܕܐܠܩܘܫ ܐܕܝܘܡ ܗܕܝܪܚ ܓܘ ܚܕ ܒܝܬ ܓܠܚܐ، ܗܘ ܕܝܠܗ ܚܒܝܫܐ ܠܘܚ̈ܐ ܪܫܝܡ̈ܐ، ܘܗܪ ܗܕܟ ܦܘܠܚܢܐ ܕܐܝܕܐ ܗܘ ܢܩܪܬܐ ܥܠ ܩܝܣܐ، ܗܘ ܕܝܠܗ ܥܒܝܕܐ ܠܗ ܡܝܩܪܐ ܝܢ ܢܓܪܐ ܓܘܪܓ. ܐܗܐ ܦܘܠܚܢܐ ܡܢ ܙܒܢܐ ܩܕܡܝܐ ܥܒܝܕܐ ܠܗ ܘܗܠ ܐܕܝܘܡ ܝܘܡܐ ܒܦܠܚܐ ܝܠܗ، ܝܠܗ ܡܫܘܡܗܬܐ ܡܬܐ ܕܐܠܩܘܫ ܒܢܓܪܘܬܐ ܒܦܪܝܫܐܝܬ. ܦܝܫܠܗ ܦܬܝܚܐ ܒܝܬ ܓܠܚܐ ܒܦܘܠܚܢܐ ܕܐܝܕܐ ܡܢ ܓܒܐ ܕܓܘܪܓ ܚܢܐ ܢܓܪܐ، ܒܪܝܢܐ ܕܐܠܩܘܫ 1950. ܦܪܝܩܐ ܝܠܗ ܩܪܝܢܐ ܒܡܩܕܡܢܘܬܐ، ܦܝܫܠܗ ܝܕܝܥܐ ܓܘ ܓܓܠܐ ܕܢܓܪܘܬܐ ܡܢ ܐܡܝ̈ܐ ܕܫܢ̈ܐ. ܩܐ ܗܕܟܐ ܦܝܫܠܗ ܒܫܡܐ ܕܢܓܪ̈ܐ ܩܪܝܐ ܠܕܐܗܐ ܒܝܬܘܬܐ. ܘܦܘܠܚܢܐ ܪܫܝܐ ܕܢܦܩܠܗ ܠܓܒܗ، ܘܗܘ ܝܠܘܦܐ ܙܥܘܪܐ ܓܘ ܡܕܪܫܬܐ ܫܪܘܝܬܐ، ܕܐܝܬܠܗ ܡܘܗܒܬܐ ܐܘܡܢܝܬܐ، ܟܕ ܡܚܒ ܗܘܐ ܪܒܐ ܪܫܡܬܐ ܘܦܘܠܚܢܐ ܕܐܝܕܐ ܘܢܓܪܐ، ܘܚܕܟܐ ܚܕܟܐ ܦܝܫܠܗ ܡܘܗܒܬܐ ܘܡܨܐ ܠܗ ܕܦܠܚ ܐܝܟ ܦܘܠܚܢܐ ܕܐܝܕܐ ܒܢܓܪܘܬܐ ܘܢܩܫܐ ܦܪܝܫܐ ܦܪܝܫܐ ܘܗܪ ܗܕܟ ܪܫܡܬܐ. ܘܐܗܐ ܩܐ ܓܗܐ ܩܕܡܝܬܐ ܒܠܚܘܕ ܒܥܒܕܐ ܝܠܗ ܠܕܐܗܐ ܒܝܬ ܓܠܚܐ، ܣܒܒ ܦܘܠܚܢܐ ܪܫܝܐ ܝܠܗ ܢܓܪܘܬܐ ܘܩܡ ܫܒܩ ܠܗ ܐܗܐ ܡܚܒܬܐ ܩܕ ܥܒܕ ܠܐܗܐ ܦܘܠܚܢܐ ܕܐܝܕܐ. تلميذ ܝܘܢ بابتدائية، ܐܝܬ ܗܘܐ ܠܢ معلم ܕفنية عبد المسيح عبدوكا، ܡܢ ܥܟܘܐ، باب الجوهر. ܡܘܬܐ ܠܗ ܗܘ ܥܒܕܐ تحنيط. ܡܘܬܐ ܠܗ ܚܕ ܝܘܡܐ ܝܘܢܐ، ܟܬܒܝ ܠܗ ܝܘܢܐ. ܟܡ ܕܪܐ ܠܗ بشباك الصف، ܐܡܪ تلاميذ ܪܫܡܘ ܠܗ. ܟܡ ܪܫܡܢܗ، ܟܡ ܚܙܐ ܠܗ ܐܡܪ ܐܥܠܐ ܚܕ ܐܕܝ ܝܠܗ. ܐܡ ܛܠܝ ܐܝ ܬܐ ܠܘܟ مستقبل فن. ܟܘܬ ܣܩܠܝ ثانوية، ܠܝܬ ܗܘܐ معرض ܠܐ ܝܘܢ مشترك ܓܘܗ. يعني ܥܒܕܢ وسائل إيضاح، من هليكوبتر، من مثلا نفاضات، مثلا خرائط، ܠܝܬ ܗܘܐ حاجة ܕܠܐ ܦܠܚܢ ܗܘܐ ܠܗ. صب تماثيل، ܡܝܬܚ ܗܘܐ جبس، ܘܥܒܕܚ ܗܘܐ تماثيل، ܥܒܕܚ ܗܘܐ ܡܢܝܗܝ منحوتات. ܕܐܗܐ ܐܝܬ ܓܘ ثاني، ܐܝܬ أسد ܘܓܡܠܐ، ܐܝ ܗܘܐ نحيتي ܐܢܐ بثانوية. ܒܬܪ ܕܚܙܐ ܠܝ العسكرية، ܒܬܪ عسكرية، ܦܬܚ ܠܝ معمل ܢܓܪܘܬܐ. ܦܬܚ ܠܝ معمل، ܠܐ ܦܝܫܠܗ ܠܝ مجال ܕܦܠܚܢ. لأن ܥܠܡܐ ܡܘܨܠ ܠܗ ܒܝ ܫܘܠܐ، ܫܘܠܝ. فما عدا ܐܝܬ ܗܘܐ ܠܝ ܐܝ ܨܘܪܬܐ ܘܐܝ ܘܐܢܐ ܦܠܝܚܐ ܦܝܫܐ ܗܘܐ. ܐܢ ܦܠܚܢ ܗܘܐ ܠܗ معرض، ܟܠܗ ܦܝܫܝ ܗܘܐ ܬܐ مدرسة يعني. ܒܬܪ ܐܝ ܥܒܕ ܠܝ عملية، ܒܕܠ ܠܝ مفصل داخلي ܕركبة. فܒܐܬ حالة ܒܠܗ ܠܝ مجال، فنحت ܠܝ أول ܚܕܐ ܐܝ مسلة حمورابي. ܘܢܚܬ ܠܝ ܐܝ ܐܚܪܢܐ ثور المجنح. ܥܒܕ ܠܝ ܐܝ ܐܚܪܬܐ نصب الحرية. ܘܡܫܘܪܐ ܠܝ ܒܦܠܚܐ، ܒܬܪ ܥܒܕ ܠܝ ܐܝ خنجر، ܥܒܕ ܠܝ ܣܝܦܐ، ܥܒܕ ܠܝ سندانة ܐܝ ܕحداد، ܥܒܕ ܠܝ ܐܢܝ قبالات، ܥܒܕ ܠܝ ܐܝ شعار الحرية، ܐܝ شعلة ܘܐܝܕܐ. ܘܐܢܝ مزهريات ܟܠܗ، ܐܝܐ ܝܘܢܐ، حمام السلام، ܥܒܕܢ ܗܘܐ ܡܢܝܗܝ بالعكس، يعني ܟܕ ܟܘ ܝܘܢܐ ܟܬܝܐ ܡܢ ܫܡܝܐ، بالعكس، ܐܝ ܡܦܠܚܢ ܗܘܐ ܠܗ ܓܘ أثناء ܕܫܘܠܬܐ ܥܕܬܐ، ܐܡܪܚ ܗܘܐ ܠܗ ܪܘܚܐ ܕܩܘܕܫܐ. يعني ܝܘܢܐ ܐܝܡܢ ܕܐܬܝܐ بالعكس، ܪܫܐ ܬܠܬܚ ܟܐܡܪܚ ܠܗ ܪܘܚܐ ܕܩܘܕܫܐ، بينما ܪܫܐ ܬܠܝܠ ܟܐܡܪܚ ܠܗ حمام السلام. ܐܢܐ 110 قطعة ܕܐ ܐܝܬ ܠܝ ܐܟܐ حاليا. 110 قطعة ܐܝܬ ܠܝ ܗܘܐ ܕܐ حاليا ܐܟܐ. أول لوحة ܐܢܐ ܘܢܡܪܚ، ܐܢܐ، ܐܝܐ ܘܐܝ مريم عذراء. ܐܢ ܬܪܬܝ أول لوحات ܕܝܢ ܦܠܝܚܐ. ܐܝܐ كرسم. وبالنسبة لنحت، ܐܝܬ ܗܘܐ ܠܝ أسد، طالب ܝܢܐ بثانية، أسد ܘܓܡܠܐ، ܘܐܢܝ ܢܚܝܬܝ ܐܢܐ بثانوية. ܒܣ ܐܢܝ ܐܚܪܢܐ ܟܠܝܗܝ ܐܢܝ ܕܚܙܝܬ، ܐܢܝ ܟܠܝܗܝ ܕܐܝܢܐ ܢܚܝܬܝ. ܐܝ ܕܚܙܝܐ ܠܟܝ ܐܝ ܣܘܣܬܐ، ܘܓܝܓܠ ܐܢܝ، ܐܝ ܟܠܝܗܝ ܕܐܝܢܐ ܢܚܝܬܝ. ܐܝ ܙܐ ܒܚܙܝܬ ܐܝ ܚܡܪܐ، ܘܠ ܡܚܡܠܐ ܟܐܦܐ، ܗܡ ܐܝ ܕܐܗܐ ܟܠܝܗܝ ܟܡ ܢܚܬܢ. ܘܐܝ ܟܘܕܢ ܐܝ قيثارة، آلة عزف بعهد السومريين. ܗܡ ܐܝ ܕܐܗܐ ܟܡ ܥܒܕܢܗ. ܬܢܝܐ ܐܚܪܬܐ، ܝܥܢܝ ܕܝܚ ܒܒܘ̈ܬܢ ܢܣܪܝ ܗܘܘ ܩܝܣܐ ܚܕ ܡܕܒܪ ܡܘܒܪ، ܘܐܪܝ ܢܣܪܐ ܒܐܝܕܝܗܝ ܢܣܪܝ ܗܘܘ. ܗܡ ܐܝ ܥܒܝܕܐ ܠܝ. ܬܢܝܐ ܒܝܪܐ ܝܠܗ ܘܓܓܘܪܬܐ ܓܘܗ، ܕܝܚ ܕܘܠܝ ܗܘܘ ܓܘ ܓܓܘܪܬܐ. ܘܐܬܝ ܐܝ ܐܚܪܢܐ ماكينة ܕأصحاب النفط ܝܠܗ. ܐܢܝ ܐܚܪܢܐ ܣܢܕܐ ܝܠܗ، ܕܐܝ زير ܓܘ عربي. ܐܬܝ ܐܝ ܐܚܪܢܐ قائد الأنصاري توما تومات. ܓܡܝܥܐ ܝܘܚ ܟܠܢ ܐܟܐ ܓܘ ܦܨܚܘܬܐ ܘܪܘܝܙܘܬܐ ܠܦܬܚܐ ܕمعرض ܕܫܘܠܢ̈ܐ ܕܩܝܣܐ ܕܡܝܘܩܪܐ ܓܘܪܓ ܚܢܐ ܢܓܪ. ܐܝܬ معرض ܕܝܠܗ ܩܕܡܝܐ ܕܫܘܠܢ̈ܐ ܕܐܝܕܗ، ܟܠܗ ܦܠܝܚܐ ܒܓܘ ܐܝܕܗ ܘܒܓܘ دقة ܟܠܫ ܪܒܬܐ. ܟܡܐ ܕܚܪܐ ܠܢ ܓܘ ܪܝܚܐ ܕܥܬܝܩܬܐ ܐܝܬ ܫܘܠܐ ܕܢܓܪܘܬܐ ܕܗܘܐ ܗܘܐ ܡܫܡܗܐ، مشهور، ܓܘ ܐܠܩܘܫ ܒܦܪܝܫܘܬܐ، ܘܒܦܪܝܫܘܬܐ ܕܐܝܬ عائلة ܕܒܢܓܪܐ، ܠܡܢܕܝܢ̈ܐ ܛܒ̈ܐ ܕܟܡ ܩܪܒܝ ܠܗ ܘܫܘܠܢ̈ܐ ܒܣܝܡ̈ܐ ܕܟܐ ܥܒܕܝ ܠܗ. ܐܝܬ معرض ܝܠܗ ܚܕ ܢܝܫܢ ܗܡ ܐܠ تاريخ ܕܡܬܐ ܕܐܠܩܘܫ، ܘܕܐܟܝ ܗܘܐ ܡܫܘܡܗܬܐ ܓܘ ܟܒܝܪܐ ܡܢܕܝܢ̈ܐ، ܓܘ ܟܒܝܪܐ حرف ܕܐܡܪܚ ܠܗ ܐܘ مهن، ܘܚܕܐ ܡܢܝܗܝ ܒܦܪܝܫܘܬܐ ܐܝܬ ܢܓܪܘܬܐ. ܟܫܟܪܚ ܠܗ ܠܐܝܬ معرض ܕܝܗ، ܘܟܛܠܒܚ ܡܢ ܡܪܝܐ ܕܝܗܒܠ ܣܚܘܬܐ ܘܩܘܬܐ ܕܥܒܕ معارض ܐܚܪܢܐ، ܒܘܫ ܟܒܝܪܐ ܕܡܝܕܥ ܐܢܫ̈ܐ ܐܠ ܕܐܢ ܡܢܕܝܢ̈ܐ ܕܝܠܗ ܓܘ معرض ܕܝܗ، ܟܠܗ ܐܝܬ ܚܕ ربط ܓܘ تاريخ، ܟܠܗ ܐܝܬ ܚܕܐ علاقة ܓܘ تاريخ ܘܓܘ مهنة معينة. ܡܢ ܗܕܟ ܛܠܒܚ ܡܢܗ ܕܡܙܝܕ ܡܢ ܕܐܢ ܫܘܠܢ̈ܐ، ܘܟܠ ܐܢ ܕܝܠܗ ܚܘܬܗ ܓܘ مهن ܐܚܪܢܐ، ܕܥܒܕܝ ܗܕܟ معارض. ܐܠܩܘܫ ܝܠܗ تاريخ، ܐܠܩܘܫ ܝܠܗ ܚܕ معرض ܪܒܐ ܐܠ تاريخ ܕܟܒܝܪ ܡܢܕܝܢ̈ܐ، ودائما ܓܡܥܐ ܘܓܪܫܐ ܐܢ ܡܢܕܝܢ̈ܐ ܛܒ̈ܐ، ܐܠܩܘܫ ܟܐ ܝܗܒܐ ܠܗ ܛܝܡܐ، ܟܐ ܝܗܒܐ ܠܗ قيمة ܪܒܐ. فمن ܗܕܟ ܒܫܝܢܐ ܒܓܘܘܟ ܓܘ ܐܠܩܘܫ، ܒܫܝܢܐ ܒܓܘܘܟ ܓܘ ܐܝܬ معرض، ܘܓܢܘܟ ܒܣܡܬܐ. معرض ܚܕ ܡܢܕܝ ܚܠܘܝܐ ܝܠܗ، ܐܚܢܝ ܐܬܐ ܠܢ لأن ܝܥܢܝ ܥܡ ܓܘܪܓ ܐܚܢܝ ܟܐ ܝܕܥܚ ܠܗ، ܟܐ ܝܕܥܚ ܫܘܠܗ ܡܝܠܗ، ܚܙܝܚ ܫܘܠܗ، ܘܚܕ ܐܢܫܐ ܡܗܝܪܐ ܝܠܗ، ܝܥܢܝ ܓܘ ܫܘܠܗ معروف ܝܠܗ ܐܟܐ ܒܐܠܩܘܫ، ܗܘ ܕܟܐ ܒܡܢܕܝ ܛܒܐ ܟܐ ܙܝܠ ܐܠܗ. فܟܘܕ ܫܡܥ ܠܢ إنه ܗܘ ܥܒܝܕܐ معرض ܕܫܘܠܢ̈ܗ، ܒܪܐ ܠܢ فضول إنه ܕܚܙܚ ܠܗ، ܝܥܢܝ ܡܝ ܝܠܗ ܦܠܝܚܐ. ܘܐܝܬ ܒܗ ܟܒܝܪܐ ܡܢܕܝܢ̈ܐ ܚܠܘܝܐ ܐܝܬ معرض. وخاصة إنه ܐܟܐ ܝܥܢܝ ܒܐܠܩܘܫ ܐܝܬܢ ܟܒܝܪܐ ܗܕܟ شباب وحتى ܐܢܫ̈ܐ ܪܒܐ ܣܢܝܩܐ ܝܠܗ ܠܗܕܟ فرص ܕܡܒܝܢܝ مواهب ܕܝܗܝ، ܕܥܪܕܝ ܠܗ ܠܥܠܡܐ ܘܕܒܪܝ ܠܗ ܚܕ ܫܘܗܪܐ ܝܥܢܝ ܒܝܢܬ ܐܢܫ̈ܐ، ܘܕܗܘܝ ܒܬ ܦܠܚܝ ܒܐܝܬ مجال. ܐܚܢܝ ܦܨܝܚܐ ܝܘܚ ܐܕܝܘܡ ܝܘܚ ܚܕܝܪ̈ܐ ܠܐܝܬ ܒܝܬ ܓܠܚܐ ܕܝܠܗ ܥܒܝܕܐ، ܡܩܘܪܒܐ ܛܠܢ ܐܡܢܐ ܓܘܪܓ ܢܓܪܐ. ܐܡܢܐ ܓܘܪܓ ܢܓܪܐ ܚܕ ܐܢܫܐ ܡܫܡܗܐ ܘܝܕܝܥܐ ܝܠܗ ܓܘ ܢܓܪܘܬܐ ܘܓܘ ܫܘܠܢ̈ܐ ܦܪ̈ܝܫܐ ܦܪ̈ܝܫܐ ܐܚܪܢܐ، ܓܘ ܪܫܡܐ، ܓܘ ܐܡܪܚ ܠܗ ܫܘܠܐ ܕܐܝܕܐ ܦܠܚܐ، ܘܗܘ ܡܢ ܙܥܘܪܘܬܐ ܐܝܬ ܗܘܐ ܠܗ ܐܝܬ ܡܘܗܒܬܐ، ܟܡ ܦܠܚ ܠܗ ܬܡ ܛܘܪܢܘܬܐ ܕܝܗ، ܥܒܕ ܠܗ ܡܛܐ ܠܗ ܠܐܝܬ ܢܝܫܐ ܕܝܗ، هدف ܕܝܗ، ܥܒܕ ܠܗ ܐܕܝ ܗܘ ܒܝܬ ܓܠܚܐ ܩܕܡܝܐ ܕܝܗ، ܕܝܢܐ ܡܩܘܪܒܐ ܬܐ ܐܢܫ̈ܐ، ܘܚܙܐ ܠܘܟܘܢ ܥܡܐ ܚܕܝܪܐ ܟܒܝܪܐ، ܦܨܝܚܐ، ܘܐܠܩܘܫ ܗܪ ܟܠ ܙܒܢܐ ܝܕܥܬܐ ܝܠܗ ܓܘ ܫܘܠܢ̈ܐ ܦܪ̈ܝܫܐ ܐܢ ܝܠܗ ܐܡܢܝ̈ܐ ܐܘ ܡܪܕܘܬܢܝ̈ܐ ܐܘ ܣܦܪ̈ܝܐ. ܘܐܚܢܝ ܦܨܝܚܐ ܟܒܝܪܐ ܕܝܘܚ ܡܫܘܬܦܐ ܟܚܕܝܪ̈ܐ ܐܢܫ̈ܐ ܐܟܐ ܠܐܕܝ ܒܝܬ ܓܠܚܐ. ܘܟܛܠܒܚ ܡܢ ܡܪܝܐ ܠܡܢܬܝܬܐ ܐܡܢܢ ܡܝܩܪܐ، ܘܬܕ ܡܛܐ ܠܡܢܕܝ ܕܟܐ ܒܥܐ ܠܗ، ܘܬܕ ܦܪܣ ܫܡܗ ܒܘܫ ܟܒܝܪܐ ܒܕܘܟܢ̈ܐ ܐܚܪ̈ܢܐ ܘܦܐܫ ܒܘܫ ܝܕܝܥܐ. ܘܒܣܡܐ ܓܢܘܟܘܢ ܐܚܬܘܢ ܐܬܝܪܝܬܐ ܥܝܪܩܝܬܐ ܣܘܪܝܝܬܐ ܕܚܕܝܪ ܠܘܟܘܢ ܥܡܢ. ܘܐܕܝܘܡ ܐܬܐ ܠܢ ܐܬ معرض، ܚܙܐ ܠܝ ܡܢܕܝܢ̈ܐ ܟܒܝܪ̈ܐ، ܝܥܢܝ قسم ܡܢܝܗܝ ܗܘܐ ܡܘܚܙܝܝ ܛܠܢ. ܒܣ قسم ܥܕܘܠܐ، ܝܥܢܝ ܕܐܗܐ ܟܡ ܚܙܝܢ، ܐܝܒܗ ܐܠܬܝܬ̈ܐ، ܝܥܢܝ ܕܩܕܡܝܬܐ ܕܚܝܪܬܐ ܘܐܢܝ ܡܢܕܝܢ̈ܐ ܟܒܝܪܐ حلو، ܝܥܢܝ، ܐܘ ܚܕ ܐܢܫܐ، ܝܥܢܝ، ܟܚܙܚ ܠܗ ܕܐܗܐ، مثلا، ܚܙܚ ܠܗ ܡܢܕܝ عادي، ܒܣ ܐܘ ܐܝܬ قيمة ܪܒܬܐ ܓܒܗ، ܝܥܢܝ، ܘܠܓܗܝܐ ܐܠܝܗܝ ܟܒܝܪܐ، ܘܟܒܝܪܐ، ܝܥܢܝ، ܟܓܗ ܐܠܝܗܝ، ومع العلم، ܝܥܢܝ، ܠܝܬ وقت فراغ ܟܒܝܪܐ، لأنه ܐܘ ܟܦܠܚ معمل نجارة، فܟܐ ܥܒܕ غرف نوم، ܬܚܡܬ، ܐܢ ܡܢܕܝܢ̈ܐ ܟܒܝܪܐ، ܝܥܢܝ، ܡܢܕܝܢ̈ܐ، ܘܝܥܢܝ ܫܘܠܗ ܟܒܝܪܐ حلو ܝܠܗ. ܒوقت فراغ ܕܝܗ، ܝܥܢܝ، ܟܒܝܪܐ ܟܥܓܒ ܠܗ ܕܪܣܡ، مثلا، ܢܚܬ ܡܢܕܝܢ̈ܐ، ܐܝ، ܟܡܣܬܓܠ وقت فراغ ܕܝܗ. ܡܟܬܒܢ ܘܙܪܬܐ، بعد ܐܝܬ ܗܘܝܬ ܬܫܢ، ܝܥܢܝ، ܐܢܐ طبعا، ܝܥܢܝ، ܬܫܢ أكيد، ܝܥܢܝ، ܠܐ ܟܦܗܡܢ ܗܘܐ ܟܒܝܪܐ، ܘܥܒܝܕܝ ܕܪܓܘܫܬܐ، ܙܪܬܐ، ܕܪܝܢ ܗܘܐ لعابة ܕܝܓܗ، ܗܡ ܐܟܐ ܘܠܐ موجود ܟܡ ܚܙܬܘܢ ܝܠܗ. ܘܝܥܢܝ ܟܒܝܪܐ ܟܦܨܚܢ ܕܟܐ ܥܒܕܝ ܚܕ ܡܢܕܝ حتى ܟܠ ܚܕ ܡܢܢ ܚܬܘ̈ܬܝ ܗܘܐ ܥܒܝܕܢ مزهريات، ܗܡ ܩܝܣܐ. ܐܚܢܝ ܟܚܙܚ ܠܗ ܟܒܝܪܐ، ܝܥܢܝ، ܡܢܕܝ ܪܒܐ حلو ܛܠܢ، ܝܥܢܝ، ܐܝܬ قيمة ܓܒܢ، ܝܥܢܝ. إن شاء الله ܐܠܗܐ ܕܝܗܒܠ ܠܗ ܩܘܬܐ ܬܗܘܐ مثلا ܕܡܟܡܠ ܐܢ ܡܢܕܝܢ̈ܐ. ܦܨܚ ܟܒܝܪܐ ܕܚܙܚ ܫܘܠ ܕܝܗ. طبعا مبادرة ܟܠܫ ܚܪܝܬܐ ܝܠܗ، ܘܐܚܢܝ طبعا ܘܚܬܝ من بلاد الغربة، ܫܡܫܐ صباح، رئيس جمعية ܡܪܝ ܡܝܟܐ، ܘܝܢܙܪ، كندا. فܕܐ مناسبة ܙܘܕܢܝܬܐ ܗܘܐ ܠܢ أفراح وأعراس ܕܐܬܝ ܝܪܚܐ ܕܥܫܠܢ ܓܘܗ ܐܟܐ بصراحة، ܡܢ ܐܘܫܥܢ ܘܡܢ ܫܝܪܐ ܘܐܕܝܘܡ، ܝܥܢܝ، ܥܕܘܠܐ معرض ܟܒܝܪܐ، ܟܒܝܪܐ ܚܠܘܝܐ، ܡܢ ܐܝܕܬܐ ܕܚܕ ܡܢ ܝܠ̈ܐ ܕܐܬܝ ܡܬܢ ܥܙܝܙܬܐ ܐܠܩܘܫ، الفنان جورج نقارة، ܘܝܥܢܝ ܟܒܝܪܐ ܦܨܚ ܠܢ ܓܘܗ بصراحة. ܝܥܢܝ ܐܝܬܢ مواد ܟܡܐ ܬܚܪܝ ܠܢ التاريخ ܕܝܢ، ܡܢ عشتار وبابل وحمورابي. ܝܥܢܝ ܟܒܝܪܐ ܡܢܕܝܢ̈ܐ ܟܡܐ ܬܚܪܝ ܠܢ الحضارة ܕܝܢ أنه بعد موجودة ܝܠܗ. ܘܡܢܕܝܢ̈ܐ ܕܘܟܐ ܒܙܘܪܘܬܢ ܐܟܐ، ܡܢ ܓܝܓܪܐ، ܡܢ ܕܢ، ܟܒܝܪܐ ܡܢܕܝܢ̈ܐ، ܝܥܢܝ ܟܒܝܪܐ ܦܨܚ ܠܢ ܓܘܝܗܝ. ܝܥܢܝ ܡܕܟܘܪ ܠܘܟܘܢ ܡܕܟܘܪ ܠܢ ܓܘ ܙܥܘܪܘܬܢ، أيام زمان.